ມື້ນີ້ເຮົາກໍມາທີ່ພະບາດເວີນປາອີກຮອບໜຶ່ງ ປະຕູສູ່ພະພຸດທະບາດເວີນປາ 2500 ປີ. ເວລາຕອນນີ້ 15 ນາລິກາ 41 ນາທີ ຊົມພະຍານາກເຈັດສຽນ. ໂອ້ ຍັງບໍ່ນັ້ນຄືເກົ່າຢູ່ ແຕ່ວ່າກໍເຫັນແລ້ວ. ມື້ນັ້ນເຂົາຍັງບໍ່ເອົານັ້ນລົງ ຍັງບໍ່ໄດ້ເອົາອັນແພມານັ້ນນະ ແພສະຫວັນ ແພສະຫວັນ. ຕອນນີ້ກຳລັງເດີນລົງໄປຊົມລອຍພະພຸດທະບາດ ແຕ່ຍັງບໍ່ເຫັນຄືເກົ່າຢູ່ນະ ຍັງບໍ່ບົກນະ. ມື້ນີ້ກໍຍັງບໍ່ທັນໄດ້ ແລ້ວ ລົງໄປຊົມບັນຍາກາດ ນ້ຳໂຂງ ຊົມຄວາມຮົ່ມເຢັນເປັນສຸກ. ໂອ້ຍ ນ້ຳ ໄປຊິມາຍ່ຽວ ນ້ຳ ເທນ້ຳບໍ່? ຂໍບໍ່ໄດ້ວະນີ້ ຂໍເພດຫຍັງເນາະ? ບໍ່ຕ້ອງອັນນັ້ນ ບໍ່ຕ້ອງອັນ ໂອ້ ທຳເຮັດເປັນຢາງຕີນລົດ ເຮັດເປັນບັນໄດລົງ. ດອກໄມ້ມີສອງແພ. ໂອ້ຍ ເຖິງແລ້ວ ເຖິງແພແລ້ວ. ໂອ້ ນ້ຳສວຍ ເຢັນ. ຈຸດເຊັກອິນ ລ້ຽວໄປຂ້າງໃຕ້ກໍເປັນ ມີສະພານ. ໂອ້ ມີສັດອີກນະ ເພິ່ນຍັງບໍ່ເອົາໄປໃສ່ບໍ່ນີ້ ສັດນີ້ ສັດກັ້ງ. ສະພານມິດຕະພາບ ເຂົ້າໄປຖາມນຳເບິ່ງຢູ່ ອັນຢອດຫຼຽນນະ ຖືກສຸດກໍ 27,000. ມັນຊິມີລຸ້ນສະແກນ QR code ກໍໄດ້ນະ ມີເບິດ ອັນ 20,000 ທັງ 50,000 20,000 27,000 28,000 30,000 ກໍມີ. ເພິ່ນເອົາຫົວອາຫານໃສ່ແລ້ວ ອັນ ກົດຢອດຫຼຽນ ຫຼຽນ 10 ຫຼຽນ 20 ຫັ້ນນະ ໃບກໍໄດ້. ຍັງບໍ່ໄດ້ເນາະ ຮອດນີ້ຄືເກົ່າ ຍັງບໍ່ຮອດ ຍັງບໍ່ເຫັນ ຍັງບໍ່ເຫັນ ຍັງບໍ່ເຫັນຮອຍ ຍັງບໍ່ເຫັນຮອຍຄືເກົ່າ ຍັງໄດ້ມາຮອດແຕ່ນີ້ເດ້. ເຫັນແລ້ວ ແຕ່ວ່າເຮົາຍັງເຂົ້າໄປບໍ່ໄດ້ນີ້. ຄັນເດ້ ມັນເປັນໄຂ່ຫັ້ນນະ ຄັນບໍ່ເປັນໄຂ່ຫັ້ນກໍໄປໄດ້ຢູ່. ມີເກີບບຸດນີ້ ໃຄເຂົາວ່າຢູ່ ຮອດນີ້ລະ. ມື້ນີ້ມາຄັ້ງທີສອງແລ້ວນີ້ ຄັ້ງທີສອງກໍຖ້າໄດ້ຮອດ ຄັ້ງທີສາມແລ້ວ ຄັ້ງທີສາມ. ຄົນຂັບລົດຫາກໍຮອດອັນທາງບັນໄດ ທາງບັນໄດອັນນັ້ນລົງມາ ຄົນຂັບລົດກຳລັງຍ່າງລົງມາ ຊົມສະພານ ສະພານແມ່ນ້ຳໂຂງແຫ່ງທີສາມ ນະຄອນພະນົມ ແຂວງຄຳມ່ວນ. ໄຫວ້ຂໍພອນພະພຸດທະບາດເວີນປາ. ຄັນນີ້ກໍຍັງຮ້ອນ ສະນັ້ນກັນບໍ່ໃຫ້ນ້ຳມັນໄຫຼແຮງບາດນີ້ ເອົາເຊືອກອັນນັ້ນແພນີ້ເນາະ ເຊືອກອັນນັ້ນແພມາຜູກແພ. ມາຄັ້ງນີ້ກໍຍັງບໍ່ທັນໄດ້ຮອດ ທັນໄດ້ຮອດຮອຍພະພຸດທະບາດ ຄັ້ງນີ້ກໍໄດ້ ຄັ້ງທີສອງ ຄັ້ງທີສາມມັນຊິຮອດ. ຍ່າງຂຶ້ນບັນໄດດ້ວຍຢາງຕີນລົດ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12. ອ້າວ ຈົບຄລິບພຽງເທົ່ານີ້ ໃນການໄຫວ້ຮອຍພະພຸດທະບາດເວີນປາ ມາເປັນຄັ້ງທີສອງແລ້ວ ໃນປີ 69 ນີ້.